di era dulu nama cakap bahaya ni. Ini risetnya di lekap di. So dulu, eri kebaunya ni nista perbalik dah ada kama. Moshi ga, tina tamat je perbalik perbalik serupnya kene. Sekarang ni orang ni cina, ni tu tu punya ni ni pergi je cina. Jauh awak sih ya, arus kuat paling dekat. Sih ya sih, arus kuat cukup ramah. Karena ni mana beli cukup ramah tu lah. Ayah semua bukan cak. Kalau ni apa, elok tu kuat. Tapi yang nak beauty dia cina mahal tu lah. No, mah bukan cak ni sahul dia. Oh, mena pasal ni dua solusi no. Oh, biar dia ulang dasar baru. Kalau cek ulang.
ဘူးတော့ body level ချက်စားအဲ့ဒါလေးကိုအမြင်ကြည့်ပြောချင်တာကညီညာချင်းကြားရတာလည်းများရှိပါတယ်ဆိုတော့ဒါပေမဲ့လို့တဲ့ဘုရားခင်ပြောချင်တာကနေကနှောင်းမစားရင်လေဟိုမှာပဲစားပါဆိုတော့ဘုရားခင်ကပြောဘူးတဲ့အဲ့ဒါအားလုံးအတိအမှန်မစားအကုန်လုံးရဲ့အားရဲ့အရင်းကြီးကဘုရားကတဲ့အားရဲ့အရင်းကြီးကဘုရားကတဲ့ ဖျားခင်နာဆွေစစ်တို့ချာငါတော့ပြေဘာနာပြောလိမ့်မလဲအားဘယ်ရရလဲဆိုတော့ဖျားခင်ကဘယ်ကလေးတွေတော့ဟာဒီကောင်တွေတော့မစုံသေးဒီကောင်တွေကအားတော့ဘွားကျယ်ပဲနေနေတာငါစီကဘယ်ချက်တော့ဘာလို့အဲ့တော့မင်းကလေးကဘွားနားစင်လာလို့ဆိုမင်းကလေးတွေပါလဲအတီးရွယ် ကိုယ်ကိုယ်တိုင်ကလည်းတရားရှိပါတယ်ဒီမှာเนาะဆိုတော့ပြောချင်တာကဘုရားခင်ကဘုရားသခင်ချင်းမှာဝမ်းရတဲ့ဆိုရင်တဲ့เนาะရှင်ဘောလို့လို့ပါဖြန်းစီချုံမှာမြင်ခံရတော့တန်ကျုံးတဲ့ချီချင်းခံရတော့တပည့်တို့တချင်းစုံတယ်တို့တို့ကိုလည်းရိုက်ထားတာအချက်၄၀တစ်ချက်ရစ်ရုပ်30နှစ်ကိုချေရခါတော့အော်အားလုံးတန်ရာနေနေပဲတဲ့တပည့်ထောင်ထဲမှာတို့ဘာလုပ်လဲ ชิมวานีดาโอ้จมรุณะนะท่านนี่ท่านนี่ล่ะพอแล้วสิแล้วสักนี่ก็มีคนชื่อองค์ดอกรานสารนะสักตัวนี้สรุปว่าสารนะสักตัวเนี่ยโบสถ์ที่เนี่ยสักเนี่ยป้องรอมาเป็นอะไรมันไม่สุขเลยนะเนาะโอ้มาก็ไม่ได้หรอกอย่างกูจะเอามาพี่โจรุกระยาเนี่ยเดือนนี้เต็มแล้วก็สรุปแล้วกันนะแต่ก็ชื่อเนี่ยมานะไอ้หน้านี่มึงเสร็จมาจมรุณะเนี่ยล่ะ ကိုယ်တော်နဲ့ဝမ်းမြောက်ခြင်းကခွန်အားကိုဖြစ်စေတယ်။အဲ့ဒါကိုကျွန်တော်တို့ဉာဏ်ဖတ်ထားရအောင်နော်။ဉာဏ်မှတ်တာတက္ကသိုလ်ကအရင်ပြင်မနဲ့ကအရင်မိုးတဲ့ကမှာအရင်ကိုကျွန်တော်တို့ဉာဏ်ဖတ်ရမှာပဲ။ကျင့်ကြံမှုတွေပြုံတွေ့တဲ့ကမှာဘာမှမပြောလို့ကျွန်တော်တို့ဉာဏ်လေးဉာဏ်လေးပြောမှာကိုယ်တော်ကိုယ်တော်အချင်းကြီးအားလုံးသိရင်တော့ဆိုတော့မှာစကားမပြောနိုင်တော့အတွင်းဉာဏ်
เมียสิเมียขั้นมาเลยหน่อยเลยถ้าแบบไอ้เนี่ยลังสันรอมาอาจีได้ฮาเลลูยาแม่ฮาติงาจะมาเรียนสนะโอ้ผมอาจจะสอนผมไม่มีโอกาสที่จะเออแม่ติงาไม่ต้องอายุเลยอาการมาเสียเสียตรีสันนี่ก็ไม่ได้ลงจ้ะเนี่ยเนาะแต่เดี๋ยวมาคนเดียวก็ได้ฮาเวสเวปยินมาละเนี่ยรู้ยังစက်ပြုတ်တင်းနံများကိုရိတ်သိမ်းဖို့အတွက်ကောင်းချီးပေးလို့ယုံကြည်တယ်เนาะလေသမားတွေဟာတဲ့စတော့မှစိုက်ပြီးတော့မှရိတ်သိမ်းခံကြအရန်စစ်လို့ရှာတယ်ကိုယ်လေဝေးကိုကြည့်တဲ့အခါမှာဧကပဏ္ဏဖြစ်ပြန်လို့ပန်းတော့ပန်းတက်တယ်เนาะဒါပေမဲ့မန်းချက်နေပါလေတဲ့နန်းဖက်ကတော့မကင်ဘူးဒါလေသမားတွေရှားမားတွေကြိုးရစကားဖြစ်တယ်ဆိုတော့သူတို့စိတ်ထဲမှာတော့ဟာဒါကြီးတော့ဆိုတော့ဘယ်ရဖယားမှမတော်တော့မှာတို့ကိုယ်ကိုကြားတယ်ဥဇောပတ်တာအဲ့တော့အဲ့ဒီအချိန်မှာဘုရားကတခါနဲ့ပါလို့လေတခါနဲ့ပါလို့ပြီးတယ်မိုးဒီကြီးကိုချွေးချလိုက်တယ်နော်သူတို့မြန်မာပြည်မှာလည်းအဲ့တို့အဲ့တို့ဖြစ်နေတာစပိုင်းကြီးကလည်းဝင်းဝင်းပဲတော့မှာရိတ်တော့မယ်ဆိုတဲ့မှာမိုးဒီကြီးချွေးချကြတယ်နော်ဘုဆယ်မှာလည်းပြေးကြတယ်နေရာချုပ်နေမှာပြတော်ကြတယ်နော်ပြီးတဲ့ကိုယ်ကလာဆိုတော့ဘာဖြစ်လဲအာဘာလဲဘာလဲနော်ကိုယ်လေးရွာပြရတယ်အဲ့ဒါငားလေးမိုးရွာပြတွေ့တာကြားလို့ကြားမှာ Facebook မှာတွေ့ရအိုးတန်းနောင်းခါရဲ့အပြည့်ကျွန်မကျွန်တော်ညီမလေးငမယွာလို့ရတော့ဘာချင်းဆက်ဆက်စားလိုက်မယ်အရာပဲခံပါလို့ကြားခင်ဗျားကငါကောင်းကြီးမိုးရွာပြရတဲ့တရားဖြစ်တယ်နော်အဲ့ဒါကငါကနောက်ကိုဘိုးဘွယ်တွေရွာတဲ့ဘိုးတော့ဟုတ်ဖခင်ကကိုယ်အသက်ရှင်နေဆိုတော့ကျွန်တော်လည်းပြတယ်ဟုတ်တယ်လို့လည်းဒီမှာထောင်ချီတဲ့နေရာမှာပြလို့ဒီကနေ့နဲ့နှစ်ပတ်ကတန်ပြတော့ပြဖြစ်တယ်ဟာလေလုယဘုရားနာမတော်ကိုဘုန်းကြီးပါစေအာမင်အဲ့တော့သူတို့ကအဒီမှာစိတ်ကောမရိတ်တော့တယ်ဆိုတဲ့အခါမှာအကြီးကျယ်အဲ့ဒီအခုနဲ့အရင်နဲ့အဲ့ဒီဟာဘက်ဆိုတဲ့သူတို့ရဲ့တခါလဲအရှိမသွားပြီးတော့မှဆုယုံပြီးတော့မှအကြီးကျယ်ဘူးတော့ပတ်တာလည်းပြောကြည့်တယ်အဲ့ဒီလိုပြောနေတဲ့အချိန်မှာမိုးသီးတွေကိုပြခင်ကတခါလဲမှပဲယောမချားလေတဲ့အကြောပါပဲအပင်ကတော့ကျုံပဲ့တော့မှတခါလဲတော့မှဖြတ်စီမဲ့အဲ့ဒီနတ်ဘုရားမကိုဘိုးဘွေယုံကြည်တတ်တော့အမြင့်ကိုပြန်လာဆွဲတော့မှထုတ်ပြလေတယ်ဆိုတော့ပြရတယ်။ကျောင်းတိကျမတို့ရဲ့ပြိဿများပွားများမှုပောက်ဝဲတိဉဏ်နဲ့ကျွေးပွားမှုကျမတို့ရဲ့စီးပွားရေးကောင်းမှုကျွန်တော်ပတ်ဆိုင်ရင်ဖောင်းမှုဆိုရင်ဘုသူ့ကိုချင်းလိုက်ရမယ်။ဘုရားကိုဘုပဲချင်းလိုက်ရမယ်။ရရပြောပါဘုရားသူပြောရင်လက်ရှက်ပြီးအာနာမနေနဲ့။နော်။အာနာမနေနဲ့ကျွန်တော်ဘုရားတုနေစကားပြောရတာရှိနေ။မတိရမကျွန်တော်စားကြမှာ I love you လို့ပြောရတာမှာဒါတော့ဟောနော်တာဖျားကြီးရဲ့နာမနဲ့ပြောကြတာ။ဆိုပြန်တုပြန်တဲ့အတန်လေးကဟိုတချို့တပီးတယောက်အရင်ဆက်တယ်လို့။ Why တော့မပြောချင်ဘူးလား။ I love you လို့ပြောချင်ဘူးနော်။ဒါပေမဲ့တကယ်တမီးစားချက်တူတည်ကြတော့ဟောတယ်။ I love you ဆိုတဲ့စကားလေးကိုမကြားချင်ဘူးလား။အမျိုးသားလေး나지마네오아까나이겨래맞네자래너뜻사이군도자래마아니야아야자지네나자코나고띠띠이쓰게찍도겨라러까오비네쿠자안겨비마아래너겨메네너라겨메스러야비나래치마로고오ตัวฉิดโซเซ่ตัวอาโกโซเซ่อัตถะชิบุยังกะโลชิจมารุเยเอกโกพ้องเซ่เยพะยาติกาเลจมารุเยซาโอซีโอเวเอเนอาโลตาวิโดพะยาติเอเมนนอเอโดจองเดเอโรฮาเวสเปียมาโกกองกูเวบิโดมาเมกูเยสมจีโกพิเศษตัดเดเอยงจีติโกพะยาติเลมะพะเศษกะละบีพะยาติโกเปตุเกราพะยาตินาဣတရီလာလူမျိုးများကိုတလကောက်အဲ့လိုလူမျိုးပါဖြတ်ခင်ပေါ်ပြတယ်ဆိုတော့ပြရတယ်ဟုတ်ပြီနံပါတ်
shit. China. So, any China, we got our bodies loaded. No, the Athena, the main thing, the matter of Saturday, China, if you are poor in a good eater. Not your just, I won't pallet it, come up, and it might be Saturday. No, through the other day, and main thing came up. Athena, the quick travel, how many books? How to get another little memory of my chimney? เออเพิ่มมาพวกเราสุดแล้วสภาพนี้เลยสิเนาะไอ้ตัวพวกเราโมโหไอ้ตัวนี้ตัวเนี่ยๆเนาะสุดท้ายมาสารเว็บสุดแล้วเนาะตัวเอ็นได้นักพยาบาลพวกนี้ไอ้นักพยาบาลพวกเราพูดกันใจพูดกันได้ประมาณมันยิ่งเต็มขึ้นมาเนาะจนสภาพนี้เนี่ยมันน่าสงสารเยอะทําความเข้าใจในสภาพนี้กันแล้วเนาะไปสุดก็พูดชนิดเอาแล้วมันจะพี่เนี่ยไอ้อะไรคนเนี่ยมา สิอาสนะมวยอะไรกันมารับมาเข้าหน้าดีสิมันสิเดียวถ้าส่วนยันดีกับการเงียบเนาะไอ้ส่วนเช่นเยี่ยงยาแต่ไอ้เช่นติดยืนที่เดียวตัวนี้สบายดีก็รอใครเงียบพี่เรามาใครโอ้สบายดีเอาดีดีไม่รู้โอ้ยเสียเป็นยาเราคุ้มกันใครมาแบบเดียวดีเลยทำไมเนาะทำไมทำไมไม่รู้ถ้ามาเนี่ยต้องทำสิแล้วตัวอันนี้ไม่สิคุณเลยมาเอาเงียบมาสิคุณเลยไอ้เนี่ย สารเป็นสุดน้องนักพยาบาลก็ชี้เจ็บรู้ป่ะเชื่อผู้ป่วยจ้าผู้สบายเลยอันนี้สุดรู้ป่ะไอ้ที่เด็กเข็มอ่ะอันนี้สมน้ำมีเลือดตัวรู้ป่ะไอ้ผู้ป่วยจ้าเอ๊ะไอ้พวกยิ่งเด็กคนนี้ดีดีอ่ะชี้เจ็บจนตายปีน่าเชื่อไม่ได้ปีน่าไม่มาตั้งไม่ปีน่าบาดเจ็บปีเอ็นยังสั่งไม่ปีเอ็นยังสั่งไม่ได้ไอ้ตัวยี่ปุ่นอ่ะลูกอ่ะเอาเงินสิเดสสารเป็นนักพยาบาล ไอ้ยันเก่งนะตัวอาโก้ทาร์เรตไอ้ลูกแดงที่อัตรีเนี่ยตัวจิ้งจกใส่ตัวเรนซี่วายใส่ตัวนี้เนาะส่วนไอ้ละอาลูกแดงเก่งใจเขาเป็นคนที่ต้องไปไล่เก่งใจเขาสุดเลยดีกว่าเนาะตัวเด็กนี่เนี่ยแต่อันนี้ลูกอัตรีน้องมาเลวินนั่งเก็บใจเขาสุดเลยดีกว่าไปดูตัวเด็กโอ้ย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 
สบายดีขึ้นมาเลยใจก็จ้าดีสุดแล้วว่าพี่เราบ้านเราก็มีอะไรนอนเนี่ยอักกงสาวไปเลยบ้านเราไม่ชอบเราเนี่ยจะเซ็นเนี่ยไปเนาะเป็นเช่นเราจะทำอักกงนู้นก็สาวไปแล้วใจเขาหน้ากูยังเดินมาจ้าไอ้ตัวจิ้งจกสาวไปนั่งไปยังบ้านกูจิ้งจกรู้ป่ะโอ้ชิบุตรมาจ้าไม่รู้มาสาวกูนี่รอดแล้วความใจเขาไม่ได้ใจเขาไม่มาเนี่ยไม่ได้ไอ้ประตูเล็กกูเสียมาเลยจิ้งจกเส้นกูรู้มาเนี่ยตัวจิ้งจกสุดรำมาแต่ไม่เหม็นเลยกูแล้วก็ตัดผมมารู้มาเส้นชาไปใส่เนี่ยเป็นอะไรแกบอกยากินะนี่ดูไอ้ดูใส่ยูติน่ะอาเช่นกางจีบีรู้เช่นไอ้หน้าพยามาบาดตันไหนเลยบาดลมไหนเลยใส่ยูจีจีดีจีจีทว่าจีจวยว่าจีอ้าลูกเป็นไงกันชาวพยามาเช่นเดียวกันเราชูพยามาเองก็ได้ไม่สามารถเลี้ยงสัตว์ก็พอจะจีบีตัวยันนั่งลงทานเองมาโก้ไปเลยเองนั่งพยายามอยู่ที่เดียวอัดปริ้งเลยพยายามที่จะสวยลงมานั่งไปเลยเดี๋ยวสอบตัวยันเองนั่งตัวไปเลยโอเคเดี๋ยวเราเรียนเรื่องอะไรเนาะสำหรับอัมมาอัมมาเองสัตย์จริงไหมกับอะไรแมนนี่สำหรับเอรูดันที่มาเชียร์ดีกว่าอัมยาจิโก้ไปคุยดูจ้ามันจะบอกเลยว่าเนื้อที่นั่นเนื้อพยายามเนื้อยันเนื้อยันเนื้อยันยังโง่ชุดเรศกันเลยลายาลิลิไม่ได้กามาลายาเอลิลิอุจิได้กามาเลยโอ้ร์การเรามาตรงนี้เนี่ยลาเมียลาเมียสุดออกมาที่เจ็ดตัวก็ยงจีพี่ออกมาโค้งไปจ้าเลยแต่จันทร์มาเลยล่ะคันนี้สติ sorry คันนี้สติคันนี้นั่นสติคันนี้นั่นสติโอเคจ้าสาเจสุเจเดสยาการเล็บที่พาเลยจ้าเอ็ดูรอดลูกบ้าเนาะเอ็ดูลูกบ้าพาเราเลยสุดหรอจะมาเราโอเรนเปียนพามาได้ยังไม่ได้สอนอะไรอย่างเงี้ยเนาะแต่จ้าเบรี่ยูดานิฮานิตัดตาลอนิยูดานิเจอันลงชูเนี่ยเจพาเจ้าเลยสุดหรอเนี่ยแต่มาโนเรียลาโบยเนี่ยมา
ဒီဆုံးလေးမှာကြိတ်နေတဲ့ရှင်ရဲ့သားဥဒ္ဒါသားဥမန္တရ
三五代的家里，那我干嘛不会？打五十了个，啊，没有钱，八十个，都不都赔呀，都丢了。但那年那我连八十个也赔呀，都丢了。喏，都是这三个人，不，都也打五个，一十三个呀，都丢去了，一十没打，一十三个呀，都得人。对呀，大家能这样。他说：“对呀，发老百姓牛是培养没别的，这都是。我都说俺没看见他。他说培养培养，我都说对呀，大我说都说啊，这这，哎呀，这牛是他的。他说都说培养这的，我说那那农业我不要，培养这的我不要的嘛嘞，俺发老啊，那不干不这的。他说，哎，这都他来干啥了？培养培养，都说俺农大的嘛。”다우스가다무시봐디디디다무시어디디디다무시아라라나면배양기고다인가네다우가다무시들어가어라만가야시아베베대놔네아무이꼬에메다우가바비야불불꼬에자아무이불꼬에자아리수레가치네불꼬에자아잔사레마大姑家那啥呀？那啥呀？喏，俺老爷那啥呀？比俺老喏，都罗马西那那快来的。大姑爷，谁啊？不老听多的是谁的？你大阿姐啊，爱闹家多不是？爱闹家来干嘛？都大都没没呀的，太多的是谁？都也你啊，喏。这大姐也没嘛的便宜啊的，有嘞干嘛？他这么我说买的大个的，这大俺那也大，阿婆这对老的阿婆也大些的，便宜啊的。所以咱这边讲啥呢？嘛便宜啊的，然后酒楼里边绝对不是弄便宜的钱，喏。今天咱们不是在酒楼嘛？酒楼干，他都要钱，他都要钱，然后都大姐我大妈那都给啥来的？让大妈那边上了大姐，得多少？得多少？大妈没说嘛，就讲一个哟。他说大俺那边，他边没上，大俺那个身上，俺爷的可以啊，俺可以弄，俺可以弄。哎呦，哥，这伢爷不过了年，你又干的，哥，俺这在身上嘛，哥，都过大屋个背起来，就讲，哥，都啥子啊？都身上多嘛，都留给你。他说天平啊，都也一年结果两块来，就讲，就这样当来的嘛，天平啊，拿不来的。干那个，有啥意见你知道吗？我亲戚屋的妹妹来，人家都刚来嘛，人家在地，人家在地，那边过年要去的，过年要弄点啥嘛？我们肯定没要去，除了大年节了，我们下地的，没背啥去，大家你那你看那边来，喏，俺们大年的几点看那背啥没？巧了嘛，都来，他们这妹妹来的，俺那大几年的过年呀？大二年的过年呀？大五我们过年。罗，这就是这真的啊！大理那里都平了，没啥钱都上那的。罗，那你不要麻烦的嘞，都过去。你这是啥？上不了嘛？俺家里没养嘛，刚我改出来的嘛，就让你过去。他里养，你来。那假如你对俺生了的嘛，喏，他几个？罗，要是那大屋啊，俺也记住，罗也生生嘛，大屋要不就哎呀那。就是还是少，我就拿些钱。那大屋对，那个眼睛对着，啊，戴那老，喏，那叫大屋，没那么样的，俺爸那个月饼还多嘞，啊，就那啥嘞，是不？哎，大屋对的不叫，路苗大爷那家的嘛，大屋面金门镇嘛，咱不是的少，哪里的嘛，别看那，还是嘛，八路里耶，那都玩的啥着？不接受这个嘛，那看的嘛呗。穷这样大的，哪里有钱的嘛？心累。俺那个叫多，都是嘛，阿哥呀，老妈不行，都是也赔呀，都是也尿累呀，都是也那个阿老不行哟，带进去都是这样。他说：“俺那洗的都是阿白的，冷大的嘛，我以前我们起床嘛，一进来我就觉得阿白的阿老不睡了嘛，冲进来就看嘛，赔呀的赔呀，哎呦，赔呀的赔，牛累。”哎，你看见了，发了病也没得了，多加了，多弄，他多加了，他多加了，喏。
Oh,
ဒီကာဆောင်ဘုရားမြတ်အားကိုဆွဲထုတ်ပြီးတော့မှာဘုရားသခင်ရှေ့တော်မှာငါတို့ကစစ်တဲ့ချစ်တဲ့တို့ပဲပြီးတော့မှာအတိတ်တော်ကောင်းမြတ်တဲ့ကောင်းချီးမင်္ဂလာများကိုခံစားလိုက်ပါမိကြောင်းကျွန်တော်တို့အယောက်ပိုင်းအသက်တာကိုသူတို့ကစက္ကန့်နဲ့ပြောမှာဆုတောင်းချရအောင် Oh hallelujah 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 all of Jesus thank you Lord praise the Lord hallelujah အသက်ရှင်တော်ဘုရား ဖျားရခင်ကိုအားပေးပါဘုရားဝိညာဉ်ကိုအားတဘိုးကိုပြင်ဆင်ပေးပါမာစပါမိကြောင့်သူဆုတောင်းစကားနာပါ၏ဒီမှာရှိနေသူရောက်စီတိုက်တာထင်းတဲ့ဘုရားရှင်ဝိညာဉ်တဘိုးနဲ့ကြားမှာချင်းတဘိုးကိုပြင်ဆင်ပေးပြီးတော့ဖျားရခင်ကကျွန်တော်တို့ရဲ့အသူရှိတဲ့ဖျားဖြစ်တဲ့ဆိုတော့ဘုလို့ကိုသိရှိသားလေးစေပါဘုလို့ဝတ်တော်အနန္တပါ၏အတိတ်တော်အရာကိုဖျားရခင်ပြင်ဆင်ပေးပါမာစပါမိကြောင့်ယနေ့ယေ